อาลงตาดีจอบาเจ้ารู้ราคาสีแดงานิครูสบารีดีสีแดงกูนรินสราแต่ต้องทานาการิตอนสาปีนิจอบาสายกงสีใสซีริเกตีมาราคาลุงเอตีเพนซีแคราโซปูลูมยาปลาลานิริลูดีตาเขตดีกาปรบารีมองดมลุนิทีกูเซียปาวงซาโตกุนดีเนอิงชาวปีซีดีตองปุโซกูสายกงสีกาเกนเตตามไรทาริลูดีตาเขตกาตมาดีกาโปรสุเกปารีมูคามุงได้รอบยาซีโซมยาปราคารีวาบูโรการะไคลูราราเกลงเงเปรลูทูทาวูมุยกรีอารอนีลูเอนิเกตีลูระไคลูราราเกลงเงโลกายรีลูดีกาโปรสุเกตีสุรีตรอปาวงตะคราซิงวอนซาฟูกาวรีระไคตรอดีกูอัจเจมเรนนอคิงกาตอนซาปิลาโอไพรปารีสายกงซีไซซีริเกตีมาระไคลุงเงตีเพนซีแคราโซปูลูมยาปราลานิรีลูดีตาเคดีกาโปรบารีရခိုင်ပြည်တော်ကစိုက်ကောင်စီစစ်စီရေကတိမှာရခိုင်လူငယ်တီဖက်စီခေရာမွန်ဒီပုံမြလာနေပနာရခိုင်ပြည်သူတီခရီလာလာမွန်ဒီကိုခရင်ခေါလာနေရလို့တည်သားခဲ့တီကပရောပါရီရခိုင်ပြည်နေကြောက်ဖလုံမျိုးကြောက်တလုံးစစ်စီရေကိမှာ ULAAA ဂျီရော့အိုရှိုရေအဖွဲ့ဝန်ကိုဟန်လာဘရွန်ဆိုင်ကင်းနဲ့လနေတည်သားခဲ့လူဝင်900ကိုစက်တင်ဘာလခရယ်နေကစိုက်ကောင်စီတက်ကဖက်စီခါရီလို့သိရပါတယ်ကျောက်ဖုံမြို့မှာစိုက်ကောင်စီကဖန်စီကားရီလူငယ်9ယောက်စာတာမင်အရေတာပြည်သူတီဖရိုက်ကက်ကလေးအကောင်မရှိအဖန်ခံရပရိနာအာမခံယူခါရရီလို့မြို့ခဲတီကပြောခဲ့ပါရီဟန်ကြီးကိုပြေးမယ်အဲနှစ်နိုင်လောက်ဖွင့်ပါတယ်မြို့ရီလာ2ယောက်ပါကြသူနောက်တယောက်ထိပ်ပါတယ်ဒီပြန်လဲတဲ့ခါကျတော့အောက်စုကဖိုက်လာတာမလဲမြို့တွေကအရာပေါင်းစစ်တီပါတော့ဟိုင်းဒီရန်ရက်တီကိုပါဖန်လက်ဖန်စီကအောက်ပါလာခေါ့တော့အရှင်ကြီးကရန်ကြီးရမယ်ဆက်ချင်းသွားလောက်ပါအေးအဖွေးဝန်ကိုဟန်လောင်းကိုစိုက်ကောင်စီကဖန်စီခါပြရနေအောင်စိုက်ကောင်စီအဖွေးဝန်300ကိုရခိုင်တက်တော်အေးအေးကလက်တွန်းပြန်ဖန်စီပနာနောက်တရက်မှာတော့ခါပြန်လို့လွှဲပြလိုက်တယ်လို့သိရပါရီပရိခရီဩဂတ်လ20ကိုရနေကလေတောင်ကုန်းမြို့ကနေရန်ကုန်ကိုလာရီခရီးသည်တောင်ကုန်းတစီနဲ့လိုက်ပါလာရီမေဘုံမြို့နေစိတ်ကြရာကြီးရောကအသက်16နှစ်အရင်မောင်ညီညီဆန်းနဲ့သူနဲ့ရေတူနောက်ထပ်လူငယ်တယောက်တို့ကိုဂွားမြို့အလွန်တောင်ရှောင်းစိတ်စီရေဂိတ်အရောင်းမှာစိုက်ကောင်စီတက်ကဖန်စီခါပါတင်ရီမောင်ညီညီဆဲနဲ့နောက်ထပ်လူငယ်တယောက်ကိုလက်ရှိအချိန်အထိအဆဲအသွေးမရသိမ့်လို့လေမိသားစုဝန်ဒီကပြောပါရီရခိုင်မှာစက်ကောင်စီတက်ကအကူပိုင်အပိမေပြည်သူတီကိုမတရဖန်စီနီစော်ရီလူအခွန်ရီရှိုးပေါင်းနေစော်ဖိုက်တီလို့လေရခိုင်ကလူမော်ရီလှုပ်ရှားရီလူဒီကဆိုခဲ့ပါရီနောက်ပါဘိုက်ခဲရစီဗီကငင်းချဲနေရရှိမှာရောက်ပိုင်မလုံးဆောင်လို့တော့ရှောင်းရီတကယ်ဖန်စီစော်ကတော့ဟာရှိုးလေးကနေမိကထောက်ထားမဖန်စီစော်ရှိနိုင်ရဲ့အကောင်မဖန်စီစော်မျိုးဆိုလို့ရှိကြတော့ဟာဆန်းစော်မတော်ဖန်စီချုံလို့မလို့ပြောပါဘူး။အဲ့တဖကကိတ်လေဆုံးခရီးသွားပြည်သူဒီကုန်နမိကနောက်ရှောက်ပြရအောင်တည်။ရခိုင်ပြည်နယ်အတွင်းကစိုက်ကောက်စီစိတ်စီရေဂိတ်ဒီမှာရခိုင်လူငယ်တီကိုရခိုင်တက်တော်အေးဆက်ဆက်တန်တရာနဲ့စိုက်ကောက်စီတက်ဖွဲ့ဝန်တီကဖန်စီစိတ်စီနီစော်တီရှင်နီဝနာအကူပိုင်အပရူမိုတီကတာမန်အရက်တာခရီးလာပြည်သူတီဤခရီးလာလာမိုတီကိုခရင်ခရပ်လာနေရလို့လေဒီသားခန်တီကပြောဆိုခဲ့ပါရီ။ရောင်းအပရွန်လက်ရှိမှာစိုက်တွေရင်ကိုကောလန်တချောင်းမှာရှိရစိတ်စီရေဂိတ်ဒီမှာစိတ်စီမီမရန်မိုတီကိုအယုံအားထက်ပေါ်လို့တောင်းကျလာနေရလို့လေခရီးလာပြည်သူတီဘကသိရပါရီ။စိုက်ကောက်စီစိတ်စီရေဂိတ်ဒီကရခိုင်လူငယ်တီကိုစိတ်စီဖက်စီမိုတီလှုပ်ဆောင်နေပါနာ။တချိုးကတော့ခါအာမခန်နဲ့ပြန်လွှဲလာရပြီးမလွဲမလောက်သိပြီးကျင်ရှိနေရလူတီလေးရှိနေပါသင်ရင်မောင်တော်မြို့နေထီကိုဆန်ပါဝွန်စတောက်ကုန်တီနဲ့အင်ဆောင်ပီစီတီတောင်ပိုးစော်ကိုစိုက်ကုန်စီကကင်တဲ့တာမလိုက်ထားရီလို့ဒေသခင်ကာသမာတီကပြောဆိုခဲ့ပါရီရခိုင်ပြည်နယ်အနောက်ဖက်နေစဲမောင်တော်မြို့နေထီကိုဆန်ပါဝွန်အခရီကန်စတောက်ကုန်ပီစီတီနဲ့အင်ဆောင်ပီစီတီတောင်ပိုးစော်ကိုစိုက်ကုန်စီကကင်တဲ့တာမလိုက်ထားရီရဲ့တော့နဲ့ဒေသတော်မှာကုန်စီနုန်တီပို့လို့မော်တာလာနေရီလို့ဒေသခင်တီကပြောဆိုခဲ့ပါရီကင်တဲ့တာမလိုက်ထားရီပီစီတီကတော့ခါအင်ဆောင်ပီစီတီဖရိုက်တီတန်ဖူတန်တန်မုန်နဲ့ဘီလက်မရီအပါဝွန်ဆန်စီစားငပီးငခောက်ကားသွင်းကွန့်တီစားရီအခရီကန်စားသောကုန်တီကိုပါကဲတဲ့တမ်းလိုက်ထားရီလို့သိရပါရီဒေတာတော့မှာတောင်ပိုးနေရီကွန်ကာတီကိုအခုနောက်ပိုင်းမှာရခိုင်ပြည်နေဆိုင်ကုန်စီအဖွေကလွန်ခရီနဲ့နေစေရီတာဝင်ဂရီဤလာမဲနဲ့သားဆိုင်ရာဌာနတီဤလာမဲပါခါမှာဖရဲတဲ့ခွန်ပူပရီကြီးခွန်ပူချလာမဲမပါကြီးကွန်ကာတီကိုဆိုင်စီရီဂေတီကပြင်လို့လွဲနေရီလို့လေးသိရပါရီစိုက်တွေမွနီရရှက်ဘရဆေကင်းကနေတဆောင်းတောင်ပိုးရီကွန်ပီစီတီကိုရတိတော်မွနီအငုံမော်ဆိုင်စီရီဂိတ်မောင်တော်မွနီကအွန်တော်ဆိုင်စီရီဂိတ်နဲ့ပုံပိုင်ဆိုင်စီရီဂိတ်ဒီမှာတတော်အကျဲဆိုင်စီစော်ဒီလှုပ်ဆောင်နေရလို့စိုက်တွေမောင်တော်ကွန်ကားမောင်ရီလူတီကပြောဆိုခဲ့ပါရီအခုပိုင်မောင်တော်မွနီအတောကိုအခရီကန်အစားသောကွန်ပီစီတီတောင်ပိုးစော်ကိုစိုက်ကုန်စီကကင်တဲ့ထင်ရှုပ်လိုက်တဲ့အတောနဲ့ဒေတာတော်မှာကွန်စီနုန်တီပိုလို့မော်တာလာရီဂိတ်စာနေရိခါပရလေးစော်ဒီဖိုက်လာဖို့စော်ကိုလေတော့ဒေတာခင်ဒီကဆိုရီနေခဲ့ပါရီပရိဂရီ2022ခုနှစ်ကစိုက်ကုန်စီတဲနဲ့ရခိုင်တက်တော် AA ရိုးတကြောပင်တိုက်ပွဲကလာတောင်းကားခါလီတော့ရခိုင်ပြည်နယ်အတော်မှာ
กงซีซีซ้อนสกูสายกงซีก็เก็บเทิงชกคารีด้วยเนี่ยดีตาเขตีก็กองอาคาคีไพรคาเกราบารีนิวไนนัวบาลาตองอาคาหน้าผาเปลี่ยนเลยหน้าดีมึงเนี่ยไต้หวันดีเรตเองคาเกบริเวณเอาสายกงซีก็กงซีซีซ้อนสกูเก็บชาดีกูชกชาปิคาเกลิตองล่าสุดมาสายกงซีก็กงซีซีซ้อนสกูดีกูเทลูเก็บเทิงชกลานิสโอลีไพรบารีตังกุกะลาลังโรมาแก้ป้าปู่จ้าสอกรังผู้พยาไลรารีลูนีอาลงอาศิจวดโตมรินีราไตซิซินปิโซมาชิติงลูจิโรตาดีกาโปรสุเกปารีรักไฮบรินีตังกุมุนีกากะลาลังจิโรมาไลเตลูแก้ป้าปู่จ้าสอกรังผู้พยาไลรารีนีอาลงอาศิจวดโตมรินีราไตซิซินปิโซมาชิติงลูเดียบารีเอ็งผู้พยาไลรารีจิโรตาดีอันเนเนลาชีเชนทีนิพุทัยบัวคาคีไพรนีเกราตรงไพตีลูเลจิโรตาดีกาโปรสุเกปารีโรตาดีอันนี้เนี่ยมรินีราอตัยชาปิโพลาเมริทูปนาบริคาริตลาจวดเหล่ากบต้องสู่ทาเกเกลีสายกองซีมรุนิตาวันชิริลูดิกาลาชีเชนดินีราชาปิทาโซมาชิติลูเลติยาบารีกาลาราจิโรมาบริคาริโอโกลาตารานิเนี่ยนารานิติกาคาโมดาลิบรอนจาราบริกีไลเตสโอกราวแกปาปูจาโซมาลูนียาลุตงสีจบยาซิลฮาบริกีแอนเดริชิริเอโดเน่ไมเกนามาชิรินาวเทอินเนซีเนคไนลงกุลิตองอริโบพรูพยาคาราบารีเอ็งที่ผู้พยาไลรีมิงตาซูดีอันเนเน่มรินีราไตซีเซนปิโบซูปองวนาลาเมริทูบิเกคารายเนมรูนิทวีโอมริซอรองอุซิธานาจีลาอุซิธานาติบาโกตองปราทาเกลิตองตะลาจอกาเรียทีทุคราโซมาชิติงโลกาลารองจิโรโอชอริโมอุมีลองกานริงซราตรองธานาโกโปรโซมารีมรินีราไตโกกาลารองจ้วงกาคาวลอกตูจิโรอานามาซีเซนปิโบตองซูทาเกโซไพรเตลีติยาบารีไลเตปนาแก้ป้าปู่จาซอกราวเอ็งตีผู้พยาไลราเรดอเนเอ็งทางซูงาซีคไนซูลูอุรินราโจลาวซอเนเซริสฟิมยูตาชอนตีเอ็งมาอริบอทรีบรังโคโลนิเกราซอดีไพปารีกาลารองโรมาเอ็งครีซูซูบองนาราเนกูซีเนซองชิบริเกไนไทมารีไตซาซอกราวแก้ป้ามีปู่จาปนาจิโรมรีเนียติเปียวกุยลานินซอลีไพปารีเจเต้บอง2500เนตีซองนิรีไซตุยวาโบช่องกูเตนทาซอลีไนลอกรามอลาดีไพเกลีตองเตะท่าไต่ลีลงราบริซิตีรีโลโซบารีรักไฮบรินีไซต์ทีมูนีกาวาโบจิโรมาเจเซนบองนาทองอาราอากงจ้าแค่บนาตีซาวนีรีไซต์ทีวาโบช่องกูเตนทาซาลูตีซาวคาโซรีลีไนลากรามอลาดีไพกิลิตองเตะท่าไต่ลีลงราตีซาวไนตีรีโลตีตาแค่ดีกาโปรโซเกปารียอเตะท่ากูบริการีนาทองซีกูคูไนกาบองซาลูตีซาวคาโซไพบิเกลาชีนาทองนาซีตงคูไนสตอมบาลาทีเตะท่าไต่ลีลงราบริซิตีรีโลวาบูจิโรตาเดียวกานริงซราตรองฐานาโกปรบารีโยเตทาโซอภิปีลีราไชซีอจีปีเนซียีนาเลอจีซีไชปีเตทาออกกอนเลนิมรีอมรงาบีซีตลามาชิบิเกซีเมเก้งกาลาโซเคเมลีไนไพรดีรูลีติยาบารีโยเตทาโกซาวโลโพตินดาออมรคารีตึงเตนปริเชนพิวโกมนิงกา2019-2024เบนารีไนมาซาลูติซาวคาบริเกเบนดางเวอลองลองมราชีโลโซบนาลุงเงเรนาคาราบารีย้อนเอารักไฮบริดจีลาเลนเพื่อนผิวรีฐานะกาตาวเวนยูบนาณท้าวนิสินนักคุณนายเจนวารีลาตองกาขาเปรนลูติซาวนิโซไพรตีลุลีดีตาแค่ดีกาโปรสุเกปารีสายพิมูกานิวาบุจิโรโกกงเลนอาตายก้าไซกิดินเนลลาบุสุเกโตเกนจิโรโกปัทมาสงลาราบริกิโตเกนโรกานิวาบุช่องกูซาลีเนเพรกูราลีลุลีติยาบารีอาเชนเกรนกราบริกิลาลาราคาเคนิเรโดเนดีตาแค่ปิดูตีลาบุลาบุอสวนปริซิโบอากูเตท้าโกติซาวนิโซลีไพปารีสายด้วยว่าโบเตนท่าซาวโลโซกรังกรานิริกิซานในเปเดโลตาเวนยูติซาวนิริรักไฮบรินิจิลาเลเพื่อนผิวริฐานากาปรินิมูอูวามิเฮงโกนริงซราตโนฐานากาซาตุยคาโซมาจิลาเลฐานากาตะซองเตนท่าอูซิฐานาเตนท่าอทูอุเวคไนโกเตนท่าซาวโลปุ่นนิราชาปิทาบริเกบาเจอันเยทาราอโยซงปริซีอองซาวโรนิริลุลิโปรซอคาบารีลาชิเตนท่าซาวโลนิริว่าโบจิโรมาอินครีตองลาลาวชิบริเกลาราเราดีระคายรูราราแกนทีดีกูอดีการาลูกดีจีโรไพรเตียดอเนดีตาตัวมาลูติญาริจีโรดรอลีไพปารียงเตท่าซาวลูบริซิกีวาบูอันนิงนากาจีโรดีไพรเตียติงเดนราเดนตัวเกเนเกรงดัวซาริจีโรดีกาดีตาแค่แอมยาปราโซคารีลาลาเรียสอนปรีชมวินายริไปซีวอริอาราลีปูโรสอนปรีลานายริลุลีดีตาแค่ดีกาโปรสุเกปารีบัวคาร้องยาซีโซมยาปราคาริวาบูโรมาราคายุราราแกลงเงเปรลูทูทาวูงวีกรีอารอนิลุเอนิเกตีลูราคายุราราแกลงเงลูกาเรลูดิกาโปรสุเกปารีราคายเปรนีไซต์เดมรุนีวาบูจิโรมาบัวคามงไดกราวราคายุราอัติติทอลงนิรีราแกซออมยากิปยาซีซงชงคาราแกปิเกลงเงเปรลูทูทาวราบูอคาเคไพรนิเกตีลูตียาบารี
รากันลงเงินเนอตามเมื่อเจ้าปรุงนิกเกตีว่าบูจิโรมาโมคามุงได้ใจใครคาเรียดอเนลูนีเอตินเนรากันจากอเมริกาบราซิลเรียดอเนแปลเลทูทาบัวดอง่วยกวยอรออันนี้ลูเอนิกเกตีลูเลว่าบูจิโรกับรากันลงเงินลูกไก่สุดีกับโปรสุกเกปารีမောခမုန်တိုက်ကပြစီဆုံဆုံမှုများခရရဲ့အတော်နဲ့အရှုအဆံပရီလူတီအနေနဲ့ရာကန်လုံငန်းကိုပရင်လေးစားတော်နိုင်ကလေးငွေကွေးအရွန်နဲ့အခါခေကောင်လုံငန်းမစားတော်နိုင်သည်ပေရာကန်လုံငန်းအများအပြောင်းကျန်ရှိနေသေးတယ်လို့လည်းသိရပါရယ်ဟုတ်ပါရဲ့ဒီမှာတရားဟိလူဟိပါပဲနှိတ်ချဟိလူဟိပါပဲသူချဟိလူဟိပါပဲမောခပြေလူညောက်ပွဲမှာဒီအော်လူပြစီဟာပါပဲခေတီလေးဝေရပါရယ်အော်လူဝေရပါပဲဟုတ်ပြည့်စီပါပဲခိုင်းချက်သူ့ကသူလေးရတော့မလာပါဘူးဘယ်လူမလေးပိုင်လို့စားလို့မလေးစားနေရပါရမစားသူ့မလေးမစားနေရပါသည်စိုက်တင်မှုနေဝါဘိုကြည်ရောမှာရောရာရာကန်လုံငန်းနဲ့အစားမဝဲကျော်ပြုနေကတဲ့ကြည်ရောတော်ဖရိုက်ပီကခရေလုံးတစ်စီတနေစောနဲ့မိုခါမုံတိုက်ကပြစီဆုံချုံမှုများခရရဲ့အတော်နဲ့လုံငန်းပြန်လေးထူထောင်ဖို့အခါခဲဖရိုက်နေကဆော်လေးဖိုက်ပါရီအခြေကြီးကမကဲဘင်းနဲ့အာရကုံကြီးကအောင်တဲနေပါမလားလည်းဒီမှာကိုက်ပါခရီးစီးတဲ့ပါအောင်လို့ခြေကြီးကဆောက်လာတော့ပါတော့ငေါသုံးနဲ့နှိုက်ချောင်းရပြီးကြပါငေါသုံးပြီးပြီးပါအနေဆုံးကြီးကကြာခါလေးသုံးနှစ်ထောင်ပါရခိုင်ရူရာရာကန်ထီတီကိုရခိုင်ပရင်နေအထက်မှာဆိုကေစိုက်တွေပုံနာကျန်နဲ့တန်တွေမြို့နေဒီမှာရာလောက်တဲ့ပြီကေယွန်အထေကစိုက်တွေမြို့နေဝါဘိုကြည့်ရောမှာအများဆုံးထုတ်လုပ်တယ်လို့သိရပါတယ်ဝါဘူကျိရောကရာလုတ်တေရိုရာရာကန်ထီတီကိုရခိုင်ပြည်အတွက်မှာသာမကမြန်မာတနိုင်ငံလုံးနဲ့ပြပါကရခိုင်လူမျိုးတရှိရနေရတဲ့တာတီအထီရောက်ရှာဖရက်ရှိပြီးရှိခဲ့တယ်လို့သိရပါတယ်ဒီတစ်ပတ်ကျင်ရိုနရင်းစရာသတင်းဌာနကတော်စားရီရခိုင်စီဇန်ဒီမှာပေါ်ပြီးဆုံးခပါပြေအကျွဲရိုအစီစဉ်ကိုဒီပူပီရုတ်တင်လိုက်မှာအပဲစင်တလွန်ကနေနေတိုင်းမူထားဆိုင်နာရီလီစင်ကမနေနဲ့မေစီမာရုတ်တင်လိုက်မှာအပဲစိန်တလွန်ကနေနေတိုင်းညစဘာခေါင်နာရီလီစင်ကမနေမှာခရီရှူအားပြီးနိုင်ပါရီစောင်းမြုပ်ခရီရှူအားပြီးခခဲ့တီမိဖပြည်သူညီကောင်မောင်တမတီအားလုံးကိုကြည်စုအများရီတမရီနောက်တစ်ပတ်မှလေးပြန်လို့ဆုံတွေ့ခဲ့ပါမယ်